ຈະໄລ່ໄປທາງໃດ? ຈະໄລ່ໄປທາງພຸ້ນເດີ. ມັນຊິຕົກ ສວຍແມ່ໃຫຍ່ນີ້ ສວຍແມ່ ໃສ່ຊຸດທີ່ຫຼໍ່ເຕັມພີ່ນ້ອງ ກະຊິປະມານນີ້ ທັງເມື່ອຍທັງຫິວ ເປີດສອງວົງ ໃສ່ມືໃຫ້ແລ້ວນັ້ນແຫຼະ ມັນມີຕິບ ແລ້ວໃຊ້ເຂົ້າມື້ນັ້ນເດ້ຊັ້ນນະ. ແຊບໆ ຕຳບັກຫຸ່ງແບບບ້ານໆ ພີ່ນ້ອງ ຕຳບັກຫຸ່ງ ເຂົ້າປຸ້ນ ກິນກັນຫຼາຍຄົນ ແຊບຄັກຂະໜາດ. ສະບາຍດີອີກຮອບເດີພີ່ນ້ອງຈ້າ ສະບາຍດີເບິດສູ່ຜູ້ສູ່ຄົນຈ້າ ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມ. ມາເດີ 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 ມາຍຸມຕຳບັກຫຸ່ງແຊບໆ ນຳເພິ່ນເດີນີ້. ຫຼັງຈາກໃສ່ຂີ້ຈີລໍແລ້ວເນາະ ກະຊິປະມານນີ້ ຊຸມແຊວ ນັ່ງກິນຢູ່ຫັ້ນແລ້ວ. ເດີ ມາເດີ ມາເດີ ຕຳບັກຫຸ່ງເດີ. ເດີ ເພິ່ນ ມາພີ່ນ້ອງມາ ເຂົ້າທ່ຽງພໍດີເພິ່ນ ກິນເຂົ້າສາມັກຄີ ມັນລະແຊບກະດໍເນາະ. ໂອ້ ຍຸມຫຼາຍໆ ຍຸມຫຼາຍໆ ຕຳໜ້ອຍໄປບໍ່ຈັກ ເມຍພະຍາບານນະ. ເບິດໜ່ວຍ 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 ເມຍພະຍາບານ ສີມືເມຍພະຍາບານແຊບເດີພີ່ນ້ອງ. ໂອ້ ມຶງເຮັດຫຍັງກັບໄມ້ແມ່ໃຫຍ່ນະໂບ. ກະມ່ວນໄປອີກແບບເດ້ເນາະພີ່ນ້ອງ ແບບນີ້ເນາະ ຊຸມແຊວແບບບ້ານໆເຮົາ ບໍ່ຕ້ອງມີອີ່ຫຍັງມາກມາຍ ອາຫານຢ່າງດຽວ ຊ່ອຍກັນຍຸມ ຊ່ອຍກັນຍຸບ ແປັບດຽວກະເບິດ ແຊບ. ໄປອັນແຈກເຂົ້າລຸງດາວນະ ຫອມເຕະດັງຫ້ວຍໆ ປຸ້ຍ ຕຳໃສ່ອີ່ປູສົດພ້ອມ. ຕຳບັກຫຸ່ງບໍ່ມີຜັກເນາະ ຫຼາຍຄົນກິນນະເຮີ້ຍເນາະ ຫຼາຍຄົນກິນ ກິນຫຍັງກະແຊບພີ່ນ້ອງເອີຍ. ແມ່ນອີ່ຫຼີເດ້ຄ່ະ. ເອີ ແຊບໃດ໋ ກິນຫອມຫ້ວຍໆ ກິນຫອມໆ. ເນາະ ກິນຜູ້ດຽວເຮີ້ຍ ເຈົ້າ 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 ຈຶ່ງມາເວົ້າ ອ້າໂລດນະ ກິນຕຳບັກຫຸ່ງຕ້ອງກິນຄຳໃຫຍ່ໆ ເອີ ກິນຕຳເຂົ້າປຸ້ນ. ແມ່ເປັນນົວ ແມ່ ຍົກເຂົ້າໄປເດ້ ມາ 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 ເຈນກິນນະ ແມ່ ກົ້ນກົບ ຄືວ່າຮ່ວງ ບໍ່ ບໍ່ເອົາເລີຍ ໄປເຮັດບໍ່ໄດ້ກໍສວຍ ກົ້ນກົບໃສ່ເປັນນົວນະ. ພີ່ນ້ອງ ຫາຍໄປວາບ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 ແລ້ວ ຫຼາຍຄົນເນາະ. ຢູ່ໜ້າກະທຽງກິນເຂົ້ານຳແມ່ພຸ້ນ. ໂອ້ ລະວັງໄມ້ຫວັດຫົວກັນເດີນັ້ນ ນັ້ນໆ. ເອົາມາທາງນີ້ ເອົາມາທາງນີ້ ຄືວ່າປູຫຼາຍໆຢູ່ໃນອັນນັ້ນນະ ຂັງໄວ້ຢູ່ຫັ້ນນະ. ສອງວົງພີ່ນ້ອງ ວົງໜຶ່ງ. ກະປູນະມັນມັນແລ້ວໃດ໋ປ້າແບະ ມັນມັນແລ້ວ ຂ້ອຍຂຸດມາເບິ່ງນະ ເອີ ຂ້ອຍຂຸດມາມື້ນະ ໂອ້ ມາປີ້ງມັນມັນ ເອີ. ມັນເລີ່ມຊິເບິດຝົນແລ້ວ ມັນເລີ່ມມັນແລ້ວ ປູນະແຊບແລ້ວ ຈັກໜ້ອຍໄປຫາຂຸດມາອ່ອມໃສ່ໝາກບວບເນາະ. ມັນຈັ່ງວ່າມັນບໍ່ມີແລ້ວ ລູກໄປຫາກະໄດ້ ຂອງນ້ຳມັນແຫ້ງເບິດແລ້ວເນາະ. ເອີ ຕ້ອງຂຸດເອົາໄດ໋ບາດນີ້ນະ ເອີ ຂຸດນຳຮົ່ມໄມ້ນະ ເອີ ຕື້ນນັ້ນແຫຼະ ຂຸດນຳໝ່ອງ ແຖວໝ່ອງດິນຊາຍເດ້ພີ່ນ້ອງ ໝ່ອງໃດເປັນດິນຊາຍນະ ຂຸດ ໂອ້ຍ ງ່າຍ ຂຸດປູ ໄປຂຸດຈົນໄດ້ເຄິ່ງຖົງ ອັນ ຖົງແຍງໜຶ່ງ ເອົາລົງກຸງເທບ. ມາຫຸ່ງທັງນັ້ນແມ່ນເບິດລະບໍ່? ເບິດລະໄດ້ຕຳໄມ້ເດ້. ຕຳໄມ້ກໍເພື່ອຊິເຊາະອີກ ໂອ້ຍ ບໍ່ແຊບແລ້ວ. ບໍ່ແຊບແລ້ວຄ່ະ. ເອີ ຄັນວ່າອັນເບິດ ບໍ່ອີ່ມແລ້ວໄປຕຳໄມ້ນະ ບໍ່ແຊບໂລດ. ຜູ້ເກົ່າຕຳກໍແມ່ນປ່ຽນລົດຊາດໂລດ. ເຈົ້າບໍ່ແມ່ນໃຫຍ່ຢູ່ນີ້. ມັນຢາກອີ່ມແນ່ເລີຍ. ມັນເລີ່ມຈາກຄ້າງງານແນ່ແຫຼະເນາະ. ປູກເຂົ້າທັງເຮົາ ພີ່ນ້ອງກະຕິບແລ້ວກະຍັງເຕັມພູນຢູ່. ມັນຫຼົ່ນແລ້ວແມ່. ຜົວລາວນັ້ນ ໄອ້ຂາວ. ຜົວໃຜ? ຜົວໄອ້ດຳກໍ ໂອ້ຍ ບ່າວຫຍັງ? ບ່າວຂານ ບ່າວຂານ. ສຸດຍອດ ສຸດຍອດ. ແຕ່ປ້າບົວບໍ່ຫິວພີ່ນ້ອງ ປ້າບົວກິນແລ້ວເພິ່ງມາກິນຢູ່ເຮືອນ ແລ້ວມາຊ່ອຍນ້ອງສາວແພັກຂອງ ແພັກອັນທີ່ລໍສົ່ງ ວ່າເພິ່ນຕ້ອງສົ່ງມື້ອື່ນ. ໃຜຊິເອົາກະທັກມາມື້ນີ້ເດີພີ່ນ້ອງ ເພາະວ່າຊິໄດ້ສົ່ງພ້ອມກັນມື້ອື່ນ. ສົ່ງມື້ອື່ນ ວັນສຸກ ວັນເສົາກະເຖິງແລ້ວເນາະ. ບໍ່ຢາກຫຍັງ ບໍ່ຢາກຫຍັງ. ທະຍອຍມາ. ໂອ້ຍ ໂອ້ຍ ໄວ ຄົນກິໂລ ຄຸຍບັກໃຫຍ່ເນາະ ເຂົາໄດ້ຊອງແມ່. ຄັນຕົວແມ່ເບິດ ນີ້ມາເຈາະຮອດເຮືອນ ໜ້າເປັນ ແມ່ມຶງນະຊິລອດຢູ່ນີ້. ໂອ້ຍ ໂອ້ຍ ເບິ່ງນີ້ບໍ່ເປັນຕາຊິອີ່ມເດ້ບາດນີ້ນະ. ແຊບບໍ່ແຊມ? ແຊບ ແຊບວ່າ. ໂອ້ຍ ມາທາງນີ້ນະ ກວ່າເວລາເອົາເຂົ້າປຸ້ນເຂົ້າປາກນະ. ຢ່າຖືຢ່າສາເດີພີ່ນ້ອງ ຊຸມເພິ່ນກໍບໍ່ເຄີຍກ້ອງປານໃດ ກໍລະອາຍແດ່ ບໍ່ກ້າເວົ້າກ້າຄຸຍນຳ ເພາະວ່າປ້າບົວກໍບໍ່ໄດ້ເຄີຍໄປຖ່າຍແບບເວລາຊຸມເພິ່ນຊຸມແຊວແນວນີ້ເນາະ. ເຂົາເຈົ້າກໍບໍ່ທັນໄດ້ລຶ້ງໄດ້ເຄີຍກັບການຖ່າຍທຳຂອງປ້າບົວ ກໍເປັນຊິເກັ່ງໆແດ່ຈັກໜ້ອຍເນາະ. ບໍ່ຖືບໍ່ສາເພິ່ນເດີພີ່ນ້ອງ. ພີ່ນ້ອງແລ້ວບໍ່ໄດ້ກິນ. ແມ່ ໄວ້ນິດໜ້ອຍ. ເຂົ້າປຸ້ນເບິດກ່ອນ. ເຂົ້າປຸ້ນບໍ່ພໍນິງ ຊື້ມາໜ້ອຍໂພດ. ພຸ້ນເດ້ ຢູ່ຖົງທາງຜົວມາຄຸກໃສ່ອີກ. ຕ່ອຍໂລດ ນັ້ນ ເຈົ້າບອກມາຕ່ອຍມາ ເຈົ້າບອກໃຜ ຕ່ອຍ ຕ່ອຍມາໃຫ້ໃຜ. ແຊບໆ ຕ່ອຍບໍ່? ຊິຕຳອີກບໍ່ນີ້ນະ? ຊິຕຳອີກລອບບໍ່ນີ້ນະ? ປ້າ ພີ່ນ້ອງ ບໍ່ພໍກິນ ວ່າແລ້ວ ເມຍຜູ້ໃຫຍ່ບ້ານຕ້ອງຕຳສາມໜ່ວຍທີຫຼັງນະ ບັດຫຼາຍຄົນບັດນີ້ນະ ໄປຕຳໜ່ວຍດຽວເນາະ. ມື້ໃໝ່ ມື້ໃໝ່ມັນບໍ່ແຊບແລ້ວ. ເອົາວ່າມື້ໃໝ່ ມື້ໃໝ່ກໍບໍ່ມີຜູ້ກິນ ມື້ໃໝ່ ຍັງຢູ່ເນາະ. ເອີຍ ແຊບຄັກ ແຊບຄັກ ພີ່ນ້ອງ ແຊບຄັກ. ກ່ຽວເຂົ້າກັບເຮືອນ ຊຸດຄືເກົ່າ ໄປຈະກ່ຽວເປັນສອງສາມເດືອນ. ສຽງປະມານວ່າສຽງນົກກິນໝາກໄຮ ພີ່ນ້ອງ ແຕກແຊວຊະ. ມື້ນີ້ແມ່ນປ້າບົວພາພີ່ພານ້ອງມາສຳຜັດບັນຍາກາດແບບນີ້ບ້າງເນາະ. ບໍ່ພາເຂົ້າປ່າ ພາເຂົ້າບ້ານມື້ນີ້ພີ່ນ້ອງ ປ້າບົວພາພີ່ພານ້ອງເຂົ້າບ້ານ ຫຼັງຈາກທີ່ໄປປ່າມາຫຼາຍວັນ ເມື່ອຍແອແລ. ມື້ນີ້ພັກຜ່ອນ. ເຮີ້ຍ ກ້ອຍແຈ່ວມະຂາມນັ້ນນະ ກິນມະຂາມນັ້ນ ຫຼາຍໆຄົນນະນີ້ນະ. ມະຂາມລາວນີ້ກໍງາມຄັກງາມແນ່ ດົກພ້ອມ. ອ້າຍມາແມ່ ຄຸນພີ່ເອີຍ ຈິບໜ່ວຍ ມາ ມາແມ່ ມາແມ່ ມາເດ້ ຕິ່ງເດີນະ ຢູ່ເທິງໄຫນຕິ່ງແມ່ນະ ມາ. ໂອ້ ສຽງ ຜູ້ເສື້ອດຳຫັ້ນນະ ມາລະພີ່ນ້ອງ ທີ່ສຽງດັງໆປະຈຳ. ຄົນນີ້ທີ່ຊອບຮ້ອງສຽງດັງໆ. ໄອ້ໂບ້ມາ ເອົາມາລູກ ມັນຊິຕົກນະລູກ. ແມ່ກັບລູກວ່າຕ່າງກັນລິບລິ້ວ. ເບິ່ງລູກລາວພີ່ນ້ອງ ເປັນຕາແພງ ເປັນຕາແພງ. ໂອ້ຍ ມືດຄືຫຼືບໍ່ເຫັນຈ້ອຍ. ລູກເປັນຕາແພງ ແມ່ເປັນຕາຊັງ ແມ່ກໍເປັນຕາຮັກ ເຮັດຕຸກປຸກຢູ່. ຍັງກັບທາງໃນໄປແລ້ວ ນີ້ໆໆ ມາ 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 ຄົນນີ້ບັກນີ້ມາເດີ ສອງໜ່ວຍກໍເບິ່ງແດ່ ໂດຍພີ່ນ້ອງ ກໍຊິເກັບພາບບັນຍາກາດຊຸມແຊວກິນຕຳບັກຫຸ່ງໄວ້ສ່ຳນີ້ລະເດີຈ້າພີ່ນ້ອງ ການສາລະວົນໂອນອວດກໍຊິປະມານນີ້ລະພີ່ນ້ອງ ພົບພໍ້ປະບວດຄລິບໜ້າຈ້າ ໄປແລ້ວຈ້າ ສະບາຍດີ ສະບາຍດີພີ່ນ້ອງ.